ໄປເບິ່ງທີ່ຍະໂສທອນກັນແດ່ຄ່ະ, ໄປເບິ່ງເລື່ອງຂອງການປິດສູນ 7 ວັນອັນຕະລາຍສົງການປີ 69 ນະຄະ, ມີການວາງແຜນຄຸມເຂັ້ມຫຼັງພົບສະຖິຕິເມົາແລ້ວຂັບນີ້ພຸ່ງເລີຍທີດຽວຄ່ະ. ທີ່ຈັງຫວັດຍະໂສທອນ ພາຄຸນຜູ້ຊົມໄປທີ່ຫ້ອງປະຊຸມສຸນທອນລາຊະວົງສາ ສາລາກາງຈັງຫວັດຍະໂສທອນ, ນາຍຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ ກໍເປັນປະທານການປະຊຸມສະຫຼຸບບົດຮຽນ 7 ວັນອັນຕະລາຍສົງການປີ 2569 ແລະກະປິດສູນປະຕິບັດການປ້ອງກັນ ແລະ ລົດອຸບັດຕິເຫດທາງຖະໜົນ ໃນຊ່ວງເທດສະການສົງການ, ໂດຍຜົນການປະຕິບັດງານຕະຫຼອດ 7 ມື້ ມີອຸບັດຕິເຫດເກີດຂຶ້ນລວມທັງສິ້ນສາມເທື່ອ, ມີຜູ້ບາດເຈັບສອງລາຍ ແລະກະເສຍຊີວິດສອງລາຍ. ທີ່ຈັງຫວັດຍະໂສທອນໄດ້ມີມາດຕະການບັງຄັບໃຊ້ກົດໝາຍຢ່າງເດັດຂາດ, ລັດກຸມ ແລະກະມີຈັບກຸມຜູ້ກະທຳຄວາມຜິດໃນ 10 ຂໍ້ຫາຫຼັກ ລວມຢູ່ 1,303 ລາຍ. ຊຶ່ງປະເດັນນີ້ກະເປັນຕາຢ້ານຄ່ະ, ເພາະວ່າຂໍ້ຫາກະຄືເມົາແລ້ວຂັບ ທີ່ສູງເຖິງ 226 ລາຍ. ໂດຍໃນຈຳນວນນີ້ມີຜູ້ກະທຳຄວາມຜິດຊ້ຳເປັນເທື່ອທີສອງ ຈຳນວນຫ້າລາຍ, ປັດຈຸບັນກະຢູ່ລະຫວ່າງການຝາກຂັງ ເພື່ອສົ່ງສານພິຈາລະນາເພີ່ມໂທດຕາມກົດໝາຍຂັ້ນສູງສຸດ. ແລະກະໃນການຖອດບົດຮຽນອຸບັດຕິເຫດ ກະມີຂໍ້ສັງເກດສຳຄັນວ່າ ອຸບັດຕິເຫດສ່ວນໃຫຍ່ເກີດຈາກລົດມໍເຕີໄຊບົນຖະໜົນສາຍຫຼັກ, ສາເຫດກະຄືການຕັດໜ້າແບບກະຊັ້ນຊິດ ແລະກະບໍ່ສວມໝວກກັນນັອກ. ແລະກະທີ່ໜ້າຕົກໃຈກະຄືຜູ້ປະສົບເຫດທັງໝົດເປັນຜູ້ສູງອາຍຸ, ຈຶ່ງມີການສັ່ງການໃຫ້ທຸກໜ່ວຍງານເພີ່ມຄວາມເຂັ້ມງວດໃນການບັງຄັບໃຊ້ກົດໝາຍ ຄວບຄູ່ໄປກັບການລົນນະລົງສ້າງການຮັບຮູ້ໃນກຸ່ມຜູ້ສູງອາຍຸເປັນກໍລະນີພິເສດຄ່ະ.